ସେ ମୋରେ ଦୁଃଖୀ ଧନ ବନମାଳୀ। ତ୍ରେତା ଯୁଗରୁ ଭେଟ ମୋର ନାହିଁ ଗୋ, ଚିରେ ନ ମତେ ସେ ଭୁଲି। ଭେଟ ମୋର ନାହିଁ ଗୋ, ଚିରେ ନ ମତେ ସେ ଭୁଲି। କାହୁଁ ଆସିବେ ମୋର ଦୁଃଖ ନାଶିବେ, ଦୁଃଖୀ ଧନ ବନମାଳୀ। ସେ ମୋରେ ଦୁଃଖୀ ଧନ ବନମାଳୀ। ତ୍ରେତା ଯୁଗରୁ ଭେଟ ମୋର ନାହିଁ, ଚିରେ ନ ମତେ ସେ ଭୁଲି। ତ୍ରେତା ଯୁଗରୁ ଭେଟ ମୋର ନାହିଁ, ଚିରେ ନ ମତେ ସେ ଭୁଲି। ବାବୁ ଗୋ, ଆଗୋ ତ୍ରେତା ଯୁଗରେ ସେ ଗଙ୍ଗା କୂଳରେ ତୁମର ଧୀବର ଧୋଇଲା ପାଦ। ତୁମର ଧୀବର ଧୋଇଲା ପାଦ। ପୂର୍ବ ଜନ୍ମରେ କି କର୍ମ କଲା ଯେ ପାଇଲା ଏଡ଼େ ସମ୍ପଦ। ପୂର୍ବ ଜନ୍ମରେ କି କର୍ମ କଲା ଯେ ପାଇଲା ଏଡ଼େ ସମ୍ପଦ। ବୁଝାଇ କହ ମୋର ଯଶୋଦାର ପୁଅ ବିପିନ ରଞ୍ଜନ। ବୁଝାଇ କହ ମୋର ଯଶୋଦାର ପୁଅ ବିପିନ ରଞ୍ଜନ। ତ୍ରେତା ଯୁଗରୁ ଭେଟ ମୋର ନାହିଁ, ଯିବେ ନ ମତେ ସେ ଭୁଲି। ତ୍ରେତା ଯୁଗରୁ ଭେଟ ମୋର ନାହିଁ ଗୋ, ଯିବେ ନ ମତେ ସେ ଭୁଲି। ବାବୁ ଗୋ। ମାଇ ଗୋ। ଇନେ ପ୍ରଶ୍ନ ହେଲା ଗୋ ବାବୁ। ହଁ, ହଁ। ତ୍ରେତା ଯୁଗରେ ସେ ଗଙ୍ଗା କୂଳରେ ଧୀବର ଧୋଇଲା ପାଦ। ହଁ। ଆର୍ ପୂର୍ବ ଜନ୍ମରେ କି କର୍ମ କଲା ଯେ ପାଇଲା ଏଡ଼େ ସମ୍ପଦ। ବାବୁ ଗୋ, ମାଇ ଯେନ୍ ପାଦକେ ବ୍ରହ୍ମା ବିଷ୍ଣୁ ମହେଶ୍ୱର ଯୁଗ ଯୁଗ ଧରିକି ତପସ୍ୟା କରୁଛନ୍, ପାଇବା ଲାଗି ପାଇ ନାଇଁ ପାରୁଛନ୍। ଯୁଗ ଯୁଗ ଧରିକି ଋଷି ମୁନି ମାନେ ତପସ୍ୟା କରୁଛନ୍, ସେ ପ୍ରଭୁଙ୍କର ପାଦକେ ପାଇ ନାଇଁ ପାରୁଛନ୍। ଆରେ ଛାର୍ ଛିକଲା ଗୁଟେ ଧୀବରଟେ, ଗୁଟେ ଧୀବର ଗୁଟେ ହେଇକିରି ସେ ପ୍ରଭୁଙ୍କର ପାଦକେ କାଁ ହେଲା ଯେ ପାଇ ପାରିଥିଲା ଗୋ ବାବୁ? ଇ କଥା ଟିକେ ଯଦି ବୁଝେଇ ଦେବ, ତାହେଲେ ଆମର ଭଞ୍ଜା ଆସିଛନ୍ ବୋଲି ବିଶ୍ୱାସ କରିବୁ। ବାବୁରେ ଜିତ, ପ୍ରଶ୍ନ ବୁଝି ପାରଲୁ ଭାଲ? ଏ ବା, ମୁଇଁ ନାଇଁ ବୁଝି ପାରନି ପିଲା। ତ୍ରେତା ଯୁଗରେ ଗଙ୍ଗା କୂଳରେ, ହଁ, ତୁମର ଧୀବର ଧୋଇଲା ପାଦ। ବେଟେ! କେଉଁ ଜନ୍ମରେ ସେ କି କର୍ମ କଲା ଯେ ପାଇଲା ଏଡ଼େ ସମ୍ପଦ? ବଏଲେ ତାର ମାନେ? ବାବୁରେ। ଏ ବା, ଇଟା ଓଡ଼ିଆରେ କହ। ତାର ପାଦକେ, ହଁ, ବ୍ରହ୍ମା ଶିବ ବି, ହଁ, ଯୁଗ ଯୁଗ ବର୍ଷ ତପସ୍ୟା କଲେ ପାଇ ନାଇଁ ପାରବାର। ହଁ। ଛିକଲା ହେ ଧୀବର ଗୁଟେ। ହଁ। ଗଙ୍ଗା କୂଳରେ ନାଭ ବାହୁଛେ। ହଁ। ସେ ଫେର୍ ରାମଚନ୍ଦ୍ରଙ୍କର ପାଦକେ ଦର୍ଶନ କଲା। ବେଟେ। ବା ଧୁଇଲା, ଧୁଇଲା, ଧୁଇଲା। ହଁ। ମନ ମନଛା ଧୁଇଲା। ହଁ। ଆର୍ ତାର ଗାମଛାରେ ପୁଛଲା, ପୁଛଲା, ହଁ, ଆର୍ ନାଭରେ ବସାଲା। ହଏ। ତ ସେ ଧୀବର କିଏ? କିଏ? ଇଟା ଯଦି କହେଲେ କବାଟ ଖୁଲବେ କାଁ ଯେ ପଚରା? ଏ ମା, ଇ କଥା ଯଦି ଆମେ କହେଲେ ତମର କବାଟ ଖୁଲବ ଭାଇ? ପହିଲା କହି ଦେଖ, ମନକେ ଗଲେ ଖୁଲି ଦମୁ। ଇ ତମର ନିନିକେ ଖାଇବାକେ ଯୁଡ଼ା ଦିଅ ଗୋ, ନେଲେ ମରି ମୁରା ଯିବା। ମାଇ ଗୋ, ଏଇଟା ଅଯୋଧ୍ୟା କାଣ୍ଡର କଥା ଗୋ। ଇଟା ଅଯୋଧ୍ୟା କାଣ୍ଡର କଥା ଗୋ। ରସଲତା ଗୋ, ରସଲତା ମୋର, ରସଲତା ରେ ଭାନୁ ସୁତା। ଇଟା ଅଯୋଧ୍ୟା କାଣ୍ଡର କଥା ରେ। ଇଟା ଅଯୋଧ୍ୟା କାଣ୍ଡର କଥା ଗୋ। ରସଲତା ରେ, ରସଲତା ମୋର ଭାନୁ ସୁତା। କଥା ଗୋ। ଇଟା ଅଯୋଧ୍ୟା କାଣ୍ଡର କଥା ରେ, ରସଲତା ମୋର, ରସଲତା ରେ, ରସଲତା ଗୋ ଭାନୁ ସୁତା। ଯାହା କହୁଛେ ମନେ ରଖୁଥା ଲୋ, ଯାହା କହୁଛେ ମନେ ରଖୁଥା ଲୋ, ରସଲତା ରେ, ରସଲତା ମୋର ଭାନୁ ସୁତା। ନାଇଁ ଗୋ, ଆଗୋ ବଳି ରାଜାକୁ ମୁଁ ମାଗିଲି ଦାନ। ବଳି ରାଜାକୁ ମୁଁ ମାଗିଲି ଦାନ। ନାଭିରୁ କାଢ଼ିଲି ମୁଁ ଏକ ଚରଣ। ବଳି ରାଜାକୁ ମୁଁ ମାଗିଲି ଦାନ। ନାଭିରୁ କାଢ଼ିଲି ମୁଁ ଏକ ଚରଣ। ସେ ପାଦକୁ ବ୍ରହ୍ମା ଧୋଇବି ବୋଲନ୍ତେ। ସେ ପାଦକୁ ବ୍ରହ୍ମା ଧୋଇବି ବୋଲନ୍ତେ। ନାଇଁ ଗୋ। ବାବୁ ଗୋ। ପାଇ ସେ ପାଦ ଘୁରିଲା ମଥା। ରସଲତା ଗୋ, ରସଲତା ରେ, ରସଲତା ଗୋ, ଭାନୁ ସୁତା। ନାଇଁ ଗୋ। ବାବୁ ଗୋ। ମୁଇଁ ଯେତେବେଳେ ବାମନ ଅବତାରରେ, ହଁ, ହଁ। ବାମନ ଅବତାରରେ ବଳି ଦୁଆରକେ ଯାଇଥିଲି। ହଁ, ହଁ। ଆର୍ ବଳିକେ ତିନି ପାଦ ଭୂମି ଦାନ ମାଗିଥିଲି। ହେନ୍ତା କେଁ? ଯେ ବଳି ସତ୍ୟ ସତ୍ୟ ଥିବାରେ ସତ୍ୟ କଲା। ହଏ। ଆର୍ ମୁଇଁ ବାମନ ଅବତାର ବେଲେ ମୁଇଁ କେଡ଼େଟେ ହେଇଥିଲି ଜାନିଛ? କେଡ଼େଟେ ହେଇଥିଲ ଗୋ ବାବୁ? ଦଶ ଅବତାର ଭିତରେ ବାମନ ଅବତାର ଗୁଟେ ଅଛେ। ହଁ, ହଁ। ସେ ବାମନ ଅବତାରରେ ମୁଇଁ ସର୍ବାଙ୍ଗ ଶରୀର ମୋର 52 ଆଙ୍ଗୁଲ ହେଇଥିଲା। ହେନ୍ତା କେଁ? ମୋର ପାଦରୁ ଶିର ପର୍ଯ୍ୟନ୍ତ ମୋର ନାପଲେ ତାମାନେ 52 ଆଙ୍ଗୁଲର ଗୁଟେ ମନୁଷ ହେଇଥିଲି। ବଲି ଦେଖଲା ଯେ ଗୁଟେ 52 ଆଙ୍ଗୁଲର ଛୁଆଟେ, ହଁ। କେଡ଼େଟେ ପାଦ ହେଇଥିବା ଯେ ଇଏ ମତେ ଭୂମି ଦାନ ମାଗୁଛେ। ହଁ, ହଁ। ଯେନ୍ ଲାଗି ସ୍ୱର୍ଗ ମର୍ତ୍ତ୍ୟ ଏଇଟା ମୋର ଏରିଆ ସବୁ। ମତେ ସତ୍ୟ ସତ୍ୟ ଥିବାରେ ସତ୍ୟ କଲେ। ହଁ। ତାପରେ ମତେ ବୋଲା, ତୋର ପାଦ ଦେଖା ବୋଇଲା। ମୁଇଁ ମୋର ବାମ ପାଦକେ ବିସ୍ତାର କରିଦେଲି। ହଁ। ତୋର ଜାଗା ଦେଖା ବୋଇଲି। ସେ ସ୍ୱର୍ଗକେ ଦେଖେଇ ଦେଲା ଯେ ମୋର ବାମ ପାଦରେ ସାରା ସ୍ୱର୍ଗ ଆବରଣ ହେଇଗଲା। ହଁ, ହଁ। ବଳି ଆଶ୍ଚର୍ଯ୍ୟ ହେଇଗଲା ଯେ ଏଇ 52 ଆଙ୍ଗୁଲର ଛୁଆଟେ ଏଡ଼କିଟେ ପାଦରେ ସାରା ସ୍ୱର୍ଗ ଆବରଣ କରିଦେଲା। ଠିକ ଅଛେ ବୋଇଲି, ମୋର ଡାହାଣ ପାଦ ବିସ୍ତାର କଲି। ହଁ, ହଁ। ତୋର ଜାଗା ଦେଖା ବୋଇଲି। ମତେ ମର୍ତ୍ତ୍ୟକେ ଦେଖେଇ ଦେଲା, ମୋର ଡାହାଣ ପାଦ ସାରା ମର୍ତ୍ତ୍ୟରେ ଆବରଣ ହେଇଗଲା। ତାପରେ ବଲି ଦେଖିକିରି ଆଶ୍ଚର୍ଯ୍ୟ ହେଇଗଲା ଯେ ସ୍ୱର୍ଗକେ ଗୁଟେ ପାଦ କଲା ଆର୍ ମର୍ତ୍ତ୍ୟକେ ଗୁଟେ ପାଦ କଲା। ମହାନ ମୁସ୍କିଲର ମନୁଷଟେ ଇଟା ବୋଇଲା। ହେନ୍ତା କେଁ? ତାପରେ ମୁଇଁ ବଲିକେ ବୋଲିକିରି ତୋର ଜାଗା ଆର୍ କାଇଛେ ଦେଖା ବୋଇଲି। ହେନ୍ତା କେଁ? ମତେ ବଲି କାଁ ବୋଇଲା ଜାନିଛ? କାଁ ବୋଇଲା ଗୋ ବାବୁ? ତୋର ପାଦ ଆର୍ ଗୁଟେ କାଇଛେ ଯେ ଦେଖା ବୋଇଲା। ମୁଇଁ ତ ମୋର ଯୁଡ଼େ ପାଦ ଥିଲା, ତ ଆର୍ ଗୁଟେ ପାଦ ମୁଇଁ କେନ୍ତା କରି ଦେଖାମି? ସେହି ସମୟରେ ମୋର ନାଭି କମଳରୁ ଗୁଟେ ପାଦ ବାହାର କରାଲି। ହଁ, ହଁ। ଆର୍ ବଲିକେ ବୋଲି ତୋର ଜାଗା ଦେଖା ବୋଇଲି। ହଁ, ହଁ। ବଲି ସେ ସମୟରେ ଜାଗା ଦେଖେଇ ନାଇଁ ପାରଲା ଯେନ୍ତା, ହେ ବଲିକେ ହେ ନାଭି କମଳର ପାଦରେ ଚାପି ଦେଲି ପାତାଲକେ। ହେ ପାଦକେ ଦର୍ଶନ କରବାର ଲାଗି ବ୍ରହ୍ମା ଯୁଗ ଯୁଗ ବର୍ଷ ତପସ୍ୟା କଲା, ସେ ପାଦକେ ମୋର ଦର୍ଶନ କରି ନାଇଁ ପାରଲା। ତ ଦିନେ କାଁ ହେଇଛେ ଜାନିଛ? କାଁ ହେଇଛେ ଗୋ ବାବୁ? ମୁଇଁ ଅନନ୍ତ ଶଯ୍ୟାରେ ଶୁଇଛେଁ। ହଁ। ବ୍ରହ୍ମା ଭାବଲା, ହଏ। ଏତେ ଯୁଗ ତପସ୍ୟା କଲି, ପାଦକେ ପାଇ ନାଇଁ ପାରଲି। ଆଜି ଅନନ୍ତ ଶଯ୍ୟାରେ ବିଷ୍ଣୁ ଶୁଇଛନ୍, ଯୋଗ ନିଦ୍ରା କରିଛନ୍। ଆର୍ ଇଥିର୍ ଭିତରେ, ଇ ଶୁଇଲା ଭିତରେ ମୁଇଁ ଯିମି ବଏଲେ ପ୍ରଭୁଙ୍କର ପାଦକେ ଦର୍ଶନ କରିମି ପାରମି ବଏଲେ। ଆର୍ କେନ୍ତା କି ଆଇଲେ ଜାନିଛ? କେନ୍ତା କରି ଗୋ ବାବୁ? ଆର୍ ମୁଇଁ କେନେ ଶୁଇଥିଲି ଜାନିଛ? କେନେ ଶୁଇଥିଲ? ଅନନ୍ତ ଶଯ୍ୟାରେ କ୍ଷୀର ସମୁଦ୍ର ନଦୀର ଆଗାଡ଼େ ଅନନ୍ତ ଶଯ୍ୟାରେ ଶୁଇଛେଁ। ଅନନ୍ତ ବଏଲେ ନାଗ। ହଁ, ହଁ। ମୁଇଁ ନାଗ ଶଯ୍ୟାରେ ଶୁଇଛେଁ। ଅନନ୍ତ ବାସୁକୀର ତାର ଲେଜଟା ହେ କ୍ଷୀର ସମୁଦ୍ରକେ ଝୁଲିକିରି ଅଛେ। ହଁ। ପାନିକେ ଝୁଲିକିରି ଅଛେ। ହେନ୍ତା କେଁ? ଯେ ବ୍ରହ୍ମା ଭାବଲା, ମୁଇଁ କେନ୍ତା କରି ଯାଇ ପାରମି ହେ ସମୁଦ୍ରକେ ଡେଗିକିରି? ନାଇଁ, କେଁଛ ରୂପ ହେସି, ଆର୍ ହେ ପାନ୍ ଭିତରେ ଯିମି ଆର୍ ଲେଞ୍ଜ ବାଟୁକିରି ଚଢ଼ମି। କାହା? ହେ ସାପର ଲେଞ୍ଜ ବାଟୁକିରି ଚଢ଼ମି, ଆର୍ ପ୍ରଭୁଙ୍କର ପାଦକେ ଦର୍ଶନ କରମି। ଇଛେନ୍ ତ ଶୁଇ ପଡ଼ିଛନ୍, ଆର୍ କେନ୍ ଆଡ଼େ ଯିବେ ବୋଲ? ମାଇ ଗୋ। ବାବୁ ଗୋ। କେନ୍ତା ହେଇଛେ ଜାନିଛ? କାଁ ହେଇଛେ ଗୋ ବାବୁ? ଆଗୋ ଅନନ୍ତ ଶଯ୍ୟାରେ ମୁଁ ଥିଲି ଶୋଇ। ଅନନ୍ତ ଶଯ୍ୟାରେ ମୁଁ ଥିଲି ଶୋଇ। କୂର୍ମ ରୂପ ଧରି ଆସିଲେ। ଅନନ୍ତ ଶଯ୍ୟାରେ ମୁଁ ଥିଲି ଶୋଇ। କୂର୍ମ ରୂପ ଧରି ଗୋ ଆସିଲେ। ଭାବିଲେ ମନରେ ପ୍ରଭୁଙ୍କର ପାଦ, ଭାବିଲେ ମନରେ ପ୍ରଭୁଙ୍କର ପାଦ। ଛୁଇଁଲେ ଜନ୍ମ ମୋର ସାର୍ଥକ ହେତା। ରସଲତା ଗୋ, ରସଲତା ରେ, ରସଲତା ଗୋ ଭାନୁସୁତା। ଯାହା କହୁଛେ ମନେ ରଖୁଥା ଲୋ, ଯାହା କହୁଛେ ମନେ ରଖୁଥା ଲୋ, ରସଲତା ରେ, ରସଲତା ଗୋ ଭାନୁସୁତା। ମାଇ ଗୋ। ବାବୁ ଗୋ। ତ ବ୍ରହ୍ମା ଭାବଲେ ଯେ ପ୍ରଭୁ ତ ଶୁଇ ପଡ଼ିଛନ୍, ଆର୍ ମୁଇଁ କୂର୍ମ ରୂପ ବୋଲେ କେଁଛ ରୂପରେ ଯାଏସି, ହେ ପାନ୍ ଭିତର ବାଟୁ ଯିମି, ଆର୍ ହେ ସାପର ଲେଞ୍ଜ ଯେନ୍ ପାନ୍‌କେ ଲାଗିକିରି ନାଇଁ ଝୁଲୁଛେ, ହେ ଲେଞ୍ଜ ବାଟୁକିରି ଏନ୍ତା କରି ଚଢ଼ମି, ଆର୍ ହେ ପ୍ରଭୁଙ୍କର ପାଦକେ ଦର୍ଶନ କରମି ବଏଲେ, ଆର୍ ବ୍ରହ୍ମା କଇଁଛ ରୂପରେ ଆସଲେ। ହେନ୍ତା କେଁ? ମାଇ ଗୋ। ବାବୁ ଗୋ। ଆସଲେ ଆର୍ କେନ୍ତା କଲେ ଜାନିଛ? କେନ୍ତା କଲେ ଗୋ ବାବୁ? ଆଗୋ ନାଗର ଲାଞ୍ଜରେ ଚଢ଼ଇ ଧୀରେ, ଲାଞ୍ଜ ହଲାଇଲେ ପଡ଼େ ସାଗରେ। ନାଗର ଲାଞ୍ଜରେ ଚଢ଼ଇ ଧୀରେ, ଲାଞ୍ଜ ହଲାଇଲେ ପଡ଼େ ସାଗରେ। ମାଇ ଗୋ। ହଁ। ବ୍ରହ୍ମା ଆସଲେ। ହଇ। ମୁଇଁ ତ ଅନନ୍ତ ଶଯ୍ୟାରେ ଶୁଇଛେଁ। ହଁ। ହେଲେ ମତେ ନାଇଁ ଜାନି ପାରବାର ବୋଲୁଛେ ବ୍ରହ୍ମା। ହେନ୍ତା। ମୁଇଁ ସବୁ ଜାନୁଥାଏଁ। ସାପର ଲେଞ୍ଜ ବାଟୁକିରି ଏନ୍ତା କରି କଇଁଛ ଚଢ଼ି ଯାଉଛେ। ହଇ। ସାପକେ କୁତକୁତା ଲାଗଲେ ଲେଞ୍ଜକେ ପିଟ ପିଟ କରି ହଲେଇ ଦେଲେ କଇଁଛ ପାନିରେ ଭଟ କରି ପଡୁଛେ। ଫେର୍ ଉଠୁଛେ ଆର୍ ଫେର୍ ଏନ୍ତା କରି ଚଢ଼ି ଯାଉଛେ ଲେଞ୍ଜ ବାଟୁ। ଫେର୍ ସାପକେ କୁତକୁତା ଲାଗଲେ ଲେଞ୍ଜକେ ପିଟ ପିଟ କରି ହଲେଇ ଦେଲେ ଫେର୍ କେଁଛ ପାନିରେ ପଡ଼ି ଯାଉଛେ। ମାଇ ଗୋ। ବାବୁ ଗୋ। ଏନ୍ତା କରି ସହସ୍ରେକ ବାର ପଡ଼ଲା। ହେନ୍ତା କେଁ? ସହସ୍ରେକ ବାର ଚଢ଼ଲା ଆର୍ ସହସ୍ରେକ ବାର ପଡ଼ଲା। ସହସ୍ରେକ ବାର ବୋଇଲେ କେତେ ଥର ଚଢ଼ିଥିଲେ? ହଜାରେ, ହଜାରେ ଥର। ହଜାରେ ଥର। ସହସ୍ରେ ବୋଇଲେ ହଜାରେ। ହେନ୍ତା କେଁ? ଏନ୍ତା କରି ହଜାରେ ଥର ଚଢ଼ଲା ଆର୍ ହଜାରେ ଥର ପାନିରେ ପଡ଼ଲା। ହଁ, ହଁ। ତେଣୁ ମୁଇଁ କାଣା ଭାବଲି ଜାନଛ? କାଣା ଭାବଲ ଗୋ ବାବୁ? ଆହାରେ ବ୍ରହ୍ମା। ହଁ। ତୁଇ ଯୁଗ ଯୁଗ ବର୍ଷ ଧରିକିରି ମୋର୍ ପାଦକେ ସେବା କରମି ବୋଇଲୁ, ନାଇଁ ପାଇ ପାରଲୁ। ଫେର୍ ଆଜି ଅନନ୍ତ ଶଯ୍ୟାରେ ମୁଇଁ ଶୁଇଥିଲି ଯେ କେଁଛ ରୂପରେ ଆସଲୁ। ଆର୍ ସାପ ଲେଞ୍ଜ ବାଟୁକିରି ଚଢ଼ୁଛୁ, ତଥାପି ଭୋଟ ଭୋଟ ପାନିରେ ପଡ଼ି ଯାଉଛୁ। କେଡ଼େ ଗୁଲଗୁଲା ହେଲୁ ନ ବୋଇଲି, ଆର୍ ମତେ ଟିକେ ଦୟା ଲାଗଲା। ଆହା। ମୁଇଁ କାଁ କଲି ଜାନିଛ? କାଁ କଲ ଗୋ ବାବୁ? ଆଗୋ ମନ ଜାଣି ତାକୁ ଏ ବର ମୁଁ ଦେଲି। ମନ ଜାଣି ତାକୁ ଏ ବର ମୁଁ ଦେଲି। ତ୍ରେତାରେ ନାବିକ ହେବୁ ବୋଇଲି। ମନ ଜାଣି ତାକୁ ଏ ବର ମୁଁ ଦେଲି। ତ୍ରେତାରେ ନାବିକ ହେବୁ ବୋଇଲି। ତେଣୁ ସେ କଚ୍ଛପ ହୋଇଲା ନାବିକ। ତେଣୁ ସେ କଚ୍ଛପ ହୋଇଲା ନାବିକ। ମାଇ ଗୋ। ବାବୁ ଗୋ। ଆରେ ମୋର୍ ପାଦ ଧୋଇଲା ମନେ ରଖିଥା। ଏ ଧନ ମୋର୍ ପାଦ ଧୋଇଲା ମନେ ରଖିଥା। ଏଇଟା ଲେଖିଛେ ବିପିନ ଅଖିଳର ଦାଦା। ଏଇଟା ଲେଖିଛେ ବିପିନ ଅଖିଳର ଦାଦା। ରସଲତା ମୋର ଭାନୁସୁତା। ଯାହା କହୁଛେ ମନେ ରଖୁଥା ଲୋ, ଯାହା କହୁଛେ ମନେ ରଖୁଥା ଲୋ, ରସଲତା ରେ, ରସଲତା ଗୋ ଭାନୁସୁତା। ମାଇ ଗୋ। ବାବୁ ଗୋ। ତୁମର ପ୍ରଶ୍ନର ଉତ୍ତର ହେଲା କି ନାଇଁ? ହେଲା ଯେ ବାବୁ ଗୋ, ତମକୁ ବିଶ୍ୱାସ ନାଇଁ ଲାଗବା, ତମର ଘରକେ ତମେ ମତେ ବିଶ୍ୱାସ ନାଇଁ ଲାଗବା? କେନ୍ତା? ଇ ଅଧା ରାତିରେ ଆମର ଘରକେ କାହେଁ ଆସବେ ଯେ ମୁଇଁ ବିଶ୍ୱାସ କରମି ନା? ବାବୁରେ, ରାତି 1 ବଜି ଥାଉ କି 2 ବଜି ଥାଉ କି 4 ବଜି ଥାଉ, ନିଜର ଘରକେ ଗଲେ କାଏଁ ଅସୁବିଧା ଅଛେ? କିଛି ନାଇଁ, ନୋ ଟେନସନ। ନୋ ଟେନସନ। ଆମେ ଆମର ମାମୁ ଘରକେ ଆଇଛୁ।